መርሐባ ብኩም ወደለ ዲበ ህሌኩም ቃድረት ሰላመትና ትብጽሐኩም ሓይሳም ወሓይሳት መተቅብለትና። ዮም ሰንበት ንኢሽ 15 ኦጎስት 2026 ቱ። ከናይ እለ ሰዓት አክባር ቀበት ዐድ ወካርጅ እግል ልትቀደም ቱ። ከማይዱ በረስ አክባር እግል አስተብዴ። ዲብ ሙዴርየት ከረን ዐደድ መዳርስ ብ16 ምእታይት ከም ዐበ ዲብ ለገብአ ጌማም ተሐበረ። ዲብ ሙዴርየት ጎኘ ወሻምብቆ እግል ዓይለት ሹሀዳ ለትገብእ ሰዳይት ትተላለ ህሌት። እት አቅሊም ምግብ ዲብ ደሐን ትራፊክ ፍሩራም ለጸንሐው ደረሳ ወራታት ሰኒ ከም ሰርገለው ተሐበረ። ዲብ አክባር ካርጅ ምን ንትዐዴ፣ ዲብ ኢንዶኔዝያ ዲብ ለጀረ ረዐዳይ ምድር ዲብ አዳም ወሙምተለካት ከሳር ጀራ። ግብለት ኮርያ ኢመስኩበት ጀዚረት ኮርያ ሐል እግል ትርከብ ህድግ ዲፕሎማሲ እግል ለአንብት ሊከት ቀደመት። ቱርክያ ፕላስቲክ ሚሳይል መዐደይ ሕዱድ ዲብ ንዛም ድፍዓ ሓበረት። አርእስ አክባር ታብዖ ጸናሕኩም። ዲብ ተፋሲል አክባር እግል ንትዐዴ። ዲብ ሙዴርየት ከረን መዓወነት ሸዐብ ወሕኩመት ዲብ ለገብአ ጅሁድ ትሩድ ዐደድ መዳርስ እብ 16 ምእታይት ከምሰል ዐበ፣ እት ዮም 24 ኦጎስት ዲብ ለገብአ ጌማም ሰነት ድራሰት 2025 2026 ተሐበረ። ዝያድ ተፋሲል እለ ከበር ምን መንሱር ዑስማን እግል ልትቀደም ቱ። ዲብ ለገብአ ጌማም ምስል ሰነት ድራሰት 2024 2025 እብ አትመጣወሮት ዐደድ መአሰሳት ተዕሊም ምን 68 ዲብ 79 ክም ወቀለ በርሀ። መስኡል መአሰሳት ተዕሊም እስታዝ ዮሴፍ ዑቅበስላሴ ዲብ ቀደመያ ከሊመት፣ አግደ ሀደፍ መዳርስ ለሔሰ ጂል እግል ብንየት ክምቱ እንደ ሐበረ፣ እሊ እግል ልትአከድ መደርሲን ወኩሎም ጀሃት ተዕሊም እብ አሳስ ዐገል ወመምርሕ ሀደፎም እብ ብቅዔ እግል ለአትምሞ አሳስ ክምቱ አፍሀመ። ዲብ ሐልፈት ሰነት ለሰጀላ መትቀዳም እንደ ተሐፈዘ፣ ክምሰልሁመ ለትረአ መሓግዝ እንደ ተአመረ ሐል እንደ ገብአሉ እግል ለትወቀለት ፍገሪት ከዲም አግደ ሀደፍ ናይለ ጌማም ክምቱ ህዬ ሐበረ። መስኡል ፈርዕ ተዕሊም አቅሊም ዐንሰበ እስታዝ ክፍላይ ዐንደሚካኤል እብ ጀህቱ፣ ዲብለ ምዴርየት ትትሰጀል ለህሌት ፍገሪት ሐቆ ለሐመደ፣ በቅዐ ምህሮ ምንላ ለህለ ዲቡ ለዐል እግል ልትሓየስ አርዛቅ መቅደረት አዳም፣ ማል፣ አላት ወወቅት እብ ዋጅብ ዲብ መንፈዐት እግል ልውዓል ፋና። ዲብ ደንጎባ ወኪለት ምዲር ምዴርየት ከረን አሰይዳ ለተንጉስ አብርሃም፣ ወራታት አትሓያስ ብቅዐ ምህሮ ዲብ መሸንገል መደርሲን ወመድረሰት ሌጣ ለልተረክ ወራት ሰበት ኢኮን፣ ዶር መጅተማዕ ወብዕዳም ጀሃት እግል ልተረድ ሐቆ ለአትፋቀደት እዳረት አቅሊም ለተአትሐዘ ሰዳይት ክም ወደ አከደት። ሹክረን መንሱር ዑስማን። ዲብ ብዕድ ከበር ምን ንትዐዴ፣ አቅሊም ጋሽ በርካ ሙዴርያት ጎኘ ወሻምብቆ እብ ሸቃለ ሕኩመት ወሰብ አርዛቅ እግል ሕጉዛም ጀሃት እብ ዓመት ዓይለት ሹሀዳይ እብ ፍንቱይ ለትገብእ ሰዳይት እብ ገበይ ንዝምት ትተላለ ከምሰል ህሌት ተሐበረ። ዲብ እዳረት ሙዴርየት ጎኘ መስኡል ወሕደት ከደማት እጅትማዕየት አሰይድ ሳልሕ ታልከ ዲብ እብ ሸቃለ ሕኩመት ወሰብ መአሰሳት ትጃረት ወብዕዳም ሰብ ብሕቶት ትትነሰእ ለህሌት መባደረት እብላ ከስስ ዲብ ሀበያ ሐብሬ፣ እብ ደረጀት ሙዴርየት ምን ሰነት 2021 እንደ አንበታ፣ እብ ገበይ ንዝምት እግል ዓይለት ሹሀደ ወብዕዳም ሕጉዛም ጀሃት እግል ሰዳይት መባደረት ትትነሰእ ከምሰል ጸንሐት እንዴ ሐበራ፣ ዲበ ሐልፋ አወርሐት ለትፋገራ 79 አልፍ ናቅፋ እግል 32 ዓይለት ሹሀደ ከምሰል ካፈለ አብርሃ። እተ ሐልፋያ ሐምስ ሰነት ሌጣ ዝያድ 170 አልፍ ናቅፋ ምን ሸቃለ ሕኩመት ወሰብ መአሰሳት ወሰብ ውዳይ ስን እንደ ጀምዓ እግል ዝያድ 300 ዓኢለት ከምሰል ካፈለ ለሐበረ ሰይድ ሳልሕ፣ ዓኢለት ወሕጉዛት ዓኢለት ሹሀደ ህዬ እብ ዐፍሽ ወማል ሰዲ መስኡልየት ወወጠንየት ሰበት ቱ፣ እብ ለትወቀላ ወእብ ገበይ ንዝምት ከም ልተላለ አከዳ። እሊ እበ ሸብህ ዲብ ሙዴርየት ሻምብቆ ለህለው ሸቃለ ሕኩመት መደንይን ምን ናይ ወርሕ ማህየቶም ለአትፋገረው 115 አልፍ ናቅፋ እግል 23 ሕጉዛም ወዓኢለት ሹሀደ ከምሰል ካፈለ መስኡል ወሕደት ከደማት እጅትማዕየት አሰይድ ሀይሌ ተሾሜ ሐበራ። መስኡል መክተብ ዐመል ወመንገፎ እጅትማዕየት ዲብለ ሙዴርየት አሰይድ ዐንድ መስቀል ገዛኢ እብ ጀህቱ፣ ለእብ ሸቃላ ወሕኩመት ለትነስአት መባደረት አተላላይ ናይላ እብ ገበይ ንዛም ለትገብእ በርናምጅ ሰዳይት ገብእ እት ህላ፣ ዲብ መናበረት ናይላ ዓኢላት ፍገሪት ሰኔት ከምሰል ለሀለ እግሉ አፍሀማ። ቃይድ መርከዝ ፖሊስ ምዴርየት ግንዳዕ ተለንተ መሐመድ ሳልሕ እስማዒል፣ እግል ዝያድ 1000 መሻረከት ደረሰ ዐማር ከረም ፈዛዐቶም ዲብ ዳፍዖት ጀራይም ወደሐን ጽርግያ እግል ትትወቀል ለሰደ መሓደራት ሀባ። ለምን ዮም 1 እስክ ዮም 8 ኦጎስት ዲብ ኑቃጥ ማይ ሐባር፣ ነፋሲት፣ እምባትካላ፣ ደንጎሎ ወግንዳዕ ለትፈረረው ደረሳ ለሀበዩ ሸረሕ፣ ተለንተ መሐመድ ሳልሕ ዲብ ሰልፈይት ክፍለት ናይ ሰነት 2026 ለሰጀለ ጀራይም ወብቆት ምስል ለአጅረየ ከሳር መብርሂ ሐቆ ለሀባ፣ ደረሰ መጥመጦርለ አካደምያይ ድሩሶም ቀዋኒን መድረሰት ወሰዋልፍ ምጅተምዖም እግል ልተብዖ ትፋቀዳ። ዲብ ደንጎባ ዐዋዲ ዴራይ እብ ዓመት ክሽፎ ውህዳይ ስነት አዳም ሊበጽሐ ህይ ፍንቱይ እግል ልትከራዕ ዲብለ ገብአ ትፋዝዖ ዶር ደረሳ እግል ልትወቀል ፋና። እብ ጀህት ብዕደት ዲብ ሙዴርየት ፎርቶ ሳዋ ምን ዮም 6 ጁላይ ዲብለ ትገብእ ህሌት ፊራሮ ደረሰ ዐማር ከረም ወራታት ረሒብ ከምሰል ሰርገለ ተሐበረ። መመቅርሐትለ በርናምጅ ዲብላ ሀበወ ሐብሬ፣ 85 አንሳት ለብቶም ምስ 89 ደረሳይ ዲብ ሕፍዘት ማይ ወትርበት ወራታት ሰኒ ከምሰል አግደው እንደ ሸርሐ፣ ለሸቀ ክረት ወሽርዓት ለቀጥረት ማይ እግል ሕፍዘት ዶር ምህም ከምሰል ቡ ሸርሐው። እምበል እሊ መጥመጦርለ በርናምጅ ዐማር ፈዛዐት ደረሰ ለወቅል ዳፍዖት ጀራይም ወአብሳር ሐርስ ለረከዘ መሓደራት ከምሰል ነዘመ እብ ተውሳክ አፍሀመ። እት አቅሊም ምግብ ደማነት ደሐን ትራፊክ እግል ትትአከድ ፍሩራም ለጸንሐው ደረሰ ዐማር ከረም ወቀይ ከምሰል ሰርገለው ዲብ ዮም 15 አጎስት ዲብላ ገብአት ዓደት ካቲመ ትሸርሐ። መስኡል ማሕበር ደሐን ትራፊክ ጽርግያ ኤረትርያ አሰይድ እስቲፋኖስ ሀብተማርያም ዲብለ ቀደመየ ከልመት፣ ማሕበር ምስል ፖሊስ ትራፊክ እንደ ተዓወነ ፈዛዐት ሙጅተማዕ እግል ትትወቀል ዲበ ወደዩ ወራታት ፍገሪቱ ለልትሐመድ ከምቱ እንዴ ሸርሐ፣ ለደረሰ ለወደዎ ወቀይ ሐመዳ። መመቅርሐት ለበርናምጅ እብ ጀሀቶም ደረሳ ዲብ አግደ ሸዋርዕ ናይ መዲነት አስመረ እንደ ትፈረረው ለተሀየበዮም ሽቁል እብ ፈዓልየት ሰኔት ከምሰል አትመመዉ ሸሀዳ። ወኪል ደረሳ እብ ጀሀቶም እግል መደት ዎሮት ወርሕ ለትፈረረው ዲቡ ወራታት እብ ገበይ ካጥየት ወስያሐት ናይ መትነፍዓት ጽርግያ ምን ቅሩብ እግል ለአምሮ ከምሰል ሰደዮም እንዴ ሸርሐው፣ ዲብ ለመጽእ አንፋር ማሕበር ደሐን ትራፊክ ጽርግያ ከምሰልቶም እንዴ ፈህመው፣ ምኖም ለልጠለብ እግል ለአግዱ ከምሰልቶም ገለድ በይአው። ዲብ ደንጎባ ቃኢድ ፖሊስ ትራፊክ አቅሊም ምግብ ሜጀር ሀብተ ገብሩ፣ ደረሰ ለርአወ መስኡልየት ለልአረፍዕ ወራታት ሐምዴሁ ቀደመ። ዲብለ መናሰበት ፍንጌ ወካይል ደረሰ መዳርስ ካልአይት ደረጀት በሐር ቀያሕ ወበርከ ጅግረ ማዕሉማት ዓም ገብእ እት ህለ፣ ዕዉታም ህዬ ጃኢዛት ነስአው። አስክ ለታብዑ ለጸናሕኩም አክባር ቅበት ዐድ ተሐዋለ መትዓደይቲ እብ አክባር ካርጅ እግል አቅብለኩም። መርሐባ ብኩም እብ ድግማን ዲብ አክባር ካርጅ ምን ንትዓዴ። ዲብ እንዶኔዝያ ጽባሕ ምድር ዮም 15 ኦጎስቱ እብላ ጀራ 7.7 ሬክታር አርዓዳይ ምድር ዲብ አዳም ወሙምተለካት ከሳር ጀራ። ለዲብ ጀዚረት ፍሎረንስ ለጀሬ ጠቢዐት ብቆት እስክ እላ 38 ነፈር ከምሰል ሞተው ለሐበረው ሰብ መዝ ናይለ ደውለት ከበሮም ላበደ ሰበት ህለው ለዐደድ እግል ልወስክ ከምሰል ቀድር ወግም ሀበው። እምበል እሊ እብ ዓመት ዲብ ብንየት ተሕትየት ህዬ ዲብ አብያት ሰከን ህዬ እብ ፍንቱይ ደማር ክቡድ ሰበት ጀረ አላፍ ስካን እምበል ዕዛል ከምሰል ተርፈው እሙር ህላ። ሕኩመት እንዶኔዝያ ዲብ ጀዚረት ፍሎረንስ ወድዋረ ሓለት ብጽዓ እንዴ አወጀት ዐመልየት መንገፎ አርወሐት እግል ትትወሳዕ ቀራር ሓለፈት። ሐቆላ ሰልፈይት አርዓዳይ ምድር ለተለ ከሳር ከምሰል አዜደዩ ተሐበረ። እብ ዝያድ 17,000 ጀዚረት ለቂመት ኢንዶኔዝያ ብቆት አርዓዳይ ምድር እብ መደጋጋም ለጀረ ዲበ ጂኦግራፍያይ ክፈል አስያ ዲቡ ከምሰል ህሌት ልትሐበር። ግብለት ኮርያ ኢመስኩበት ጀዚረት ኮርያ እብ ሰላም ሐል እግል ትርከብ ህድግ ዲፕሎማሲ እግል ለአንብት ሊከት ቀደመት። ርኢስ ግብለት ኮርያ ሊ ጆ ሚዮንግ ዲብ ዮም 15 ኦጎስት ዲብላ ቀደመዩ ሸርሕ፣ ደውለቱ ዝያድ 70 ሰነት ለከልአ መትሐዋራር እብ ህድግ ሐል እግል ልርከብ ዱሊት ከምሰልታ ሐቆላ ሸርሐ፣ ግብለት ኮርያ መዳሊታ እግል ተአክድ ፋና። ምናታ ቅብለት ኮርያ እለ ሊካ እበ ከስስ እስክ እለ በሊስ ሃይበት ይህሌትኒ። ርኢስ ሊ ጆ ሚዮንግ ደዓም ዲብ ስልጠት ዲበ መጸ ዲቡ ወክድ ኢመስኩበት ጀዚረት ኮርያ እብ ሰላም ሐል እግል ትርከብ ምስዳር ከምሰል ነሲእ ገለድ ባይእ ከምሰል ዐለ ህዬ ለልዘከር ቱ። ግብለት ኮርያ ላኪን፣ ግብለት ኮርያ ምስል አሜሪካ እንዴ ገብአት ወድየ ለህሌት ሐረከት ዐስከርየት ለኢመስኩበት ኬልሙ ከምሰል ህሌት እንዴ ሸርሐ፣ ሰልፍ ለናይ ሕበር ወራታት ዐስከርየት እግል ትብጠር ዲብ ትትሐሰብ ጻንሐት ህሌት። ቅብለት ኮርያ ወግብለት ኮርያ ኢመስኩበት ዐስከርየት ጀዚረት ኮርያ ሐል እግል ትርከብ ሰነት 1953 እትፋቅ አብጠሮት ዘብጥ ምን ለወደያ ለሓለት ከምሰል ኢአክተመት ልትአመር። ናይ ደንጎበ ኸበር። ቱርክያ እብ ናይ ከርስ መቅደረታ ለጠወረታ ምን ለዐል ክርን ለትትፌተት መሳይል ፕላስቲክ መሳይል መዐደይ ሕዱድ ዲብ ንዛም ድፍዐ ሓበረት። እሊ ጽዋር ሐዲስ ዲበ ሐልፈ ወርሕ ማዮ ዲብ ዕፌ ሐቆላ ቀደመቱ እትለን አሌላት እላ ዲብ ድፋዕ ለደውለት ከምሰል ትፈረረ ልትሐበር ህላ። እሊ ዝያድ 6000 ኪሎ ሜትር ራይም ለሀለ ሀደፍ ናይ ደመሮት ብቅዕ ለቡ ምሳይል ዐስከርየት መቅደረት ደውለታ እግል ለአተርድ ዶር ምህም ከምሰልቡ ውዛረት ድፋዕ ቱርክያ ጌመመት። ለጽዋር ቱርክያ ባጽሐተ ለህሌት መቅደረት ዐስከርየት ለለርኤ ከምሰልቱመ ለውዛረት እብ ተውሳክ ሸርሐት። ቱርክያ ዲበ ሐልፈያ ሰኖታት ቅሩብ መቅደረት መሳንዕ ናይ ደውለታ እግል ተአወስዕ ፊራሮ ገዚፍ ወደ ከምሰል ህሌት ተቃሪር ለሐብሮ። እግል ዮም ምሴት ዱሉይ ለዐለ አክባር እንዴ ነአተምም፣ አርእስ አክባር እንዴ ደገምነ ንሳረሕ ምንኩም። ዲብ ሙዴርየት ከረን ዐደድ መዳርስ እብ 16 ምእታይት ከም ዐባ ዲብ ለገብአ ጌማም ተሐበረ። ዲብ ሙዴርየት ጎኘ ወሻምብቆ እግል ዓኢላት ሹሀደ ለትገብእ ሰዳይት ትተላለ ህሌት። እት አቅሊም ምግብ ዲብ ደሐን ትራፊክ ፍሩራም ለጸንሐው ደረሰ ወራታት ሰኒ ከም ሰርገለው ተሐበረ። ዲብ ኢንዶኔዝያ እብ ለጀረ ረዐዳይ ምድር ዲብ አዳም ወሙምተለካት ከሳር ጀረ። ግብለት ኮርያ ኢመስኩበት ጀዚረት ኮርያ ሐል እግል ትርከብ ህድግ ዲፕሎማሲ እግል ለአንብት ሊከ ቀደመት። ቱርክያ ፕላስቲክ ምሳይል መዐደይ ሕዱድ ዲብ ንዛም ድፍዓ ሓበረት። እግል ዮም ምሴት ዱሉይ ለዐለ አክባር ዲብ እለ ተመ ወሽኩረን እግለ መታብዐትኩም።